ሰላመትና ትከበቶ ትረይ መቅርብ እንደቀኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኮ ኣኽባር ቀድም እግልኩም ወክማለ ሙዴ ሰልፍ ለዓባይ ኣርእሱም። እት ግልዕ ሙዴርየት ጋላ ነፍሒ እብ 5 ሚልዮን ናቕፋ ለትሸቃ ከዛን ዮም ዳሕረ። ጌምያይ ርኢስ ኣሰይድ የማነ እግል ኤርትሪን ስካን ጀርመን ሰሚናር ወደ። እት ኣቅሊም ቅብለት ባሕር ቀያሕ ትገብእ ለዓለት ሳምን ሸባብ ተመት። ኢራን ህድግ ፍገሪት እታለቡ ነወዊ ሌጣ ክምሰል ትሻርክ ተአሽር። እት ሩስያ ቅያስ ሐማይም ገሽለት ኮሮና ትትወቀል ክም ህሌት ተአመረ። ቻይና እትፋቅየት አምን አሜሪካ፣ ብሪጣንያ ወአውስትራልያ ትትቃወም። አርእስ ለአኽባር ታብዖ ጸናሕኩም፣ አዝሄ ዲብ ተፋሲሉ። እት ግልዕ ሙዴርየት ጋላ ነፍሒ እብ ዝያድ 5 ሚልዮን ናቕፋ ለትሸቃ ከዛን ዮም 19 ኦክቶበር ዳሕረ። እሊ 14.5 ምትር መትወቃል ወ74 ምትር ብጥረት ለቡ ከዛን፣ 110,000 ምትር ሙካዕብ ማይ እግል ልጽበጥ ለቀድር፣ አዜ ሐድ 70 ምእታይት ማይ ጻብጥ ክም ሀላ ዲብ ፈርዕ ዐማር ብነ አቅሊም ምግብ ምስል ፈርዕ ብንየት ተሕትየት ሐርስ ሙሃንድስ አብርሃም ዳንኤል ሸርሐ። እት ባካቶም መሕገዝ ማይ ክምሰል ዐለ እግሎም ለሐበረ መስኡል እዳረት ደዋይሕ ግልዕ አሰይድ መሐመድ ስዒድ፣ እዳረት አቅሊም ምግብ እሊ መሕገዝ እሊ እግል ልርሄ ለነስአተ መባደረት ወዲብ ብናሁ ለሻረከው ጀሀት መትሐሳሮም ሐመደ። ሙዲር ሙዴርየት ጋላ ነፍሒ አሰይድ መሓሪ ዮሃንስ እብ ጀሀቱ፣ እሊ ከዛን ምን መርግ እግል ልድሓን ስካን እብ መስኡልየት እግል ልትነፈዕ እቡ እንደ አትፋቀዳ፣ ዲብ ብናሁ ለተዓወነው እዳረት አቅሊም ምግብ፣ ውዛረት ሐርስ፣ ስካን ወብዕዳም ጀሀት እቶም ሐምዴሁ ቀደመ። እት ደንጎበ ሓክም አቅሊም ምግብ አሰይድ ፍሰሃ ሃይሌ፣ ስካን ግልዕ ለከዛን እግል ልዕቆቡ እንደ አትፋቀዳ፣ እት ዐማር ጀራዲንማ እግል ልትነፈዕ እቡ ትፋነ። ዲብ ዐደት ወዚር አረፋይነ በርሄ፣ ሓክም አቅሊም አሰይድ ፍሰሃ ሃይሌ፣ ቃኢድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሃንስ፣ ርኢስ መጅልስ አቅሊም ምግብ አሰይድ አብርሃም ሰመረ ሓድራም ዐለው። ግልዕ ምን አስመራ ዲብ እንክር ምፍጋር ጸሓይ 13 ኪሎ ሜትር ራይመት ዲብ ገብእ 554 ዓኢላት ነብረሃ። ጌምያይ ርኢስ አሰይድ የማነ ገብረአብ፣ እግል ኤርትሪን ስካን ጀርመን ሓድረት ሓለት ወጠን መንጠቀትና ወዓለም ለከስስ ሰሚናር ፋይሕ ወዳ። እትሊ ዮም 16 ኦክቶበር እት መዲነት ጊሰን ለገብአ ሰሚናር ሸዓብ፣ ምን ለትፈናታ ድዋራት ጀርመን ለመጽአው ምዋጥኒን ብዝሓም ሽሩካም ዐለው። ሰይድ የማነ ዲብ አርበዕ አሳስ አርእስ በህለት መሳልሕ ወጠን ወውሕደት ሕበር፣ መዳፈዓት ሲያሰት፣ እዕላም፣ ዲፕሎማስየት ወሓለት እቅትሳድ ለረከዛ ተውዴሕ ሀባ። ፋዝዕ ለትመሳና ወለለአደምዕ መትንዛምና ወወራታቱ፣ መደት ግድለ ሕርየት ወሕሽመት ስያደት ዐጃይብ ለሸቄት ሒለት፣ እትላ መርሐለት ሐዳስ ታሪክ ሐዲስ እግል ልሽቀ ካርዑ ክም አለቡ አሸራ ወምን መሽተርከት ለትቀደመ እቱ ሰኣላትመ በልሰ እቱ። መሽተርከት እባ ተህየበዮም ሰሚናር ሐምዴሆም ሐቆ ለቀደመው እግል አደቀቦት መዳፈዓት ወጠን መዳለያም አከደው። እሊ ክእነ ዲብ እንቱ፣ ሰፊር ኤርትርያ ዲብ እትሓድ ኤውሮጳ ወድወል ቤነሉክስ አሰይድ ነጋሲ ካሳ፣ ዲብ ዮም 16 ወ17 ኦክቶበር ዲብ መዳይን አምስተርዳም ወሮተርዳም ሆላንድ ሰሚናራት ወዳ። ሰፊር ነጋሲ ዲበ ሸርሕ ናይ መዳፈዓት እግል ሸዐብ ኤርትርያ ሐዳስ ክም ኢኮን፣ ዲብ መደት ግድላ ስላሕ ወሕሽመት ስያደት ለትረከበት ዐውቴ እንደ ዘክራ፣ ዲብ ናይ መንጠቀት ወተጠውራት ቢእት ለህሌት መርሐለት ሐዳስ እግል መዋጥኒን ለተአረፈዕ መስኡልየት ሄነ ሸርሐ። መሽተርከት ዲበ ሀበው ረአይ፣ ሰሚናራት ሓድረት ሓለት ፈዛዐት እንደ ዐባ ሰበት ወጀሀካ አተላላይ እግል ለሀለ እግሉ አትፋቀደው፣ መዳለዮም ሄነ አከደው። እብ መናሰበት እድንያይት አምዕል ሸባብ፣ እብ ፈርዕ ማሕበር ወጠን ሸባባት ወደረሳ ኤርትርያ አቅሊም ቅብለት በሐር ቀያሕ እንደ ትነዘማ፣ ምን ዮም 25 ሴፕተምበር ገብእ ለዐለ ወራታት ዓዳት ወርያደት፣ ኬዋ፣ መትበረዓት ደም ወሰሚናራት ለትከምክም ሳምን ሸባብ፣ ዲብ ዮም 17 ኦክቶበር ተመት። ዲብ ሐድ ሰለስ ሳምን ለአተላሌት እት መዲነት ግንዳዕ ለገብአት ዐደት ካቲማ፣ 522 ሸባብ ክምሰል ሻረከውመ ትሸርሐ። ለሳምን ጽዋሩ፣ አምር፣ ሀደፉ፣ ዐቦት ወፍሬ ተዕበቱ ህዬ ታእሪክ ላቱ ሸባብ እግል ለህሌ ለአመመት ክም ዐለት ለሐበረ መስኡል ማሕበር ሸባብ ወደረሳ ኤርትርያ ዲብ ሙዴርየት ግንዳዕ ሙደርስ ደጀን ገብሩ፣ እግል ሰርገሉ ለከድመው ጀሀት ሐመደ። ርኢስ ማሕበር ወጠን ሸባባት ወደረሳ ኤርትርያ አሰይድ ሳልሕ አሕመድዲን እብ ጀሀቱ፣ ዲብ ኤርትርያ አምዔላት ሸባብ ለደርሶ መስኡልየት ለረፍዖ ደማን ወጠን ለገብኦ እተን ወሸዕቦም ለከድሞ እተን አምዔላት ክምሰልተን እንደ ሐበረ፣ ሸባብ ኦሮት ከእብ መጃሉ እግል ሸዕቡ ዐዱ ለቀደመዩ ዶር እግል ለአዚድ ዶ ትፋነ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀ ዲብ አስመዐታ ከሊመት ሄኒ፣ ዲብ አቅሊም ዲብ ርያደት መቅደረት ክዝንት ክም ሀሌት ክም ርኤት እንደ ሐበረት፣ ዲበ መጽእ ወክድ ክእነ ለመስል መውህበት ወመቅደረት ለፈትሽ በራምጃት እግል ልትነዘም ወእግል ልትሰርገል እዳረታ ዶር ክምሰል ትቀድም አከደት። እት ደንጎባ እብ ሸክል ጅግራ ዲበ ገብእ ወራታት ለተዐወተው ጀዋኢዝ ተህየበው። ሐረስቶት እብ ዓመት ዲብ ዐማር ረይ ለሸቁ ሄነ እብ ፍንቱይ ድድ ባልዒን ላቱ አስማም እግል ልትነፈዖ ላዝም ዲበ ገብእ እቱ ወክድ እብ ሰዳይት ሰብ ምህነት ሐርስ እግል ልትነፈዖ እቡ ወእግል ልትደጎጎ ዲብ መዲነት አቁርደት ዲበ ገብአ ተእሂል መትነፈዖት ወእዳረት ድድ ባልዒን አስማም መትፋቀዲ ትቀደመ። እታ እብ ፈርዕ ክዳማት መራቀበት አቅሊም ጋሽ ባርካ ለትነዘማ ተእሂል ምን ሙዴርያት አቁርደት፣ ባርንቶ፣ ስነይ፣ መንሱራ፣ ፎርቶ ሰዋ፣ መገሎ፣ ሃይኮታ፣ ጋሽ ለዓል፣ ጎኘ፣ ድገ ወሻምበቆ ለመጽአው ሰብ ምህነት ሐርስ ሹሩካም ዐለው። ሀደፍ ለተእሂል ሰብ መቅደረት ሐርስ ዲብ መትነፈዖት ድድ ባልዒን ላቱ አስማም ለቦም ትፋህም እንደ ፈይሐ፣ እት ሐይዋን ወድዋር እግል ትጅረ ለትቀድር መደረት ዓፍየት እግል ትትከረዕ ክምሰልቱ መስእል ፈርዕ ክዳማት መራቀበት ዲብ አቅሊም ጋሽ ባርካ ሰይድ ሐጎስ ገብረማርያም ሸርሐ። ሰብ መቅደረት ውሕደት መራቀበት ርዝቅ ብቅል እብ ጀሀቶም፣ ድድ ባልዒን አስማም መትደጋግ ሐቆ ኢገብአ እቱ ወእምበል እጃዘት ሰብ መቅደረት ሐርስ ዲብ መዓል ሐቆ ወዐለ መሻክሉ ክቡድ ክምሰልቱ እንደ ሐበረው፣ ድድ ባልዒን አስማም ለወዝዖ ጀሀት ዲብ ሕፍዘቱ ሐረስቶት ህዬ ዲብ መትነፈዖቱ እግል ልትደገጎ ትላከው። እት ካቲማ ሙዲር ሙዴርየት አቁርዳት አሰይድ ኢሳቅ ጥዑም እተ አስመዐያ ከሊመት፣ ለደርሰው ፈዛዐት መጅተማዕ ወሐረስቶት እግል ልዕቤ ዲብ መትነፈዖት ድድ ባልዒን ለልትረአ ነዋቅስ እግል ልርተዕ እግል ልክደሞ ዲበ ሙናሰበት አትፋቀደ። ዮም እት መራክዝ ክልኩል ወመራክዝ ፍሓስ አቅሊም ምግብ እበ ገብአ ፍሑሳት ክልኦት መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። ልክነ ዲብ እንቱ፣ ኮሮና ቫይረስ እንደ ረክበዮም ከ ዲብ እስብዳልያት አቅሊም ምግብ መርዓየት ገብእ እግሎም ለጸንሐው ሐምስ መዋጥን እንደ ሐየው ስሩሓም ሀለው። እብ አሳስ እሊ ዓም ብዝሔላ ኮሮና ቫይረስ ለረክበዮም መዋጥኒን አስክላ 6778 በጽሐት ሀላ፣ 6682 ምን እሎም እንደ ሐየው ለትሳርሐው፣ 45 ለሞተው፣ 51 አስክላ ሐን መርዓየት ዲብ እስብዳልያት ለህለው ቶም። ውዛረት ዓፍየት 19 ኦክቶበር ሰነት 2021። መርከዝ ሸትል ማይ አትከሞም፣ ዲበ ባካት እግለ ገብእ ወራታት ሸትል ሐድ 30,000 ሸትል ዕጨይ አስል ወዕጨይ አውለት ክም አዳላ መክተብ ሐርስ ሙዴርየት ግንዳዕ ሐበራ። እተ መክተብ በዐል መቅደረት ዕጨይ ወሐይዋን ከደን አሰይድ አማኑኤል ኪዳነ እግል ኤሪና እተ ለሀበየ ሐብሬ፣ ዱሉይ ለሀለ ሸትል እብ መዓያ አፍራድ ወመአሰሳት እግል ልትሸተል እግል ልትወዛዕ ክምሰልቱ እንደ ሐበራ፣ መሕገዝ ማይ ለመርከዝ ሸትል ሕስር እግል ልትሀየቡ ላኪን ትፋና። ወራት አዳለዮት ሸትል ዲብ ወርሕ ኦጎስት ክም አንበተት ለሐበራ በዐል መቅደረት ሕፍዘት ማይ ወትርበት አሰይድ አሕመድ ዐብደለ እብ ጀሀቱ፣ ዲበ መጽእ ወክድ እብ ነውዕየት ወቅያስ እበ ሔሰት ገበይ እግል ልፍያሕ በርናምጅ ክምሰል ሀለ ሄነ አብርሀ። ሸቃለ ናይለ መርከዝ ሸትል እብ ጀሀተን ዲብ ረአስለ ረክበያሁ በክት ሽቅል፣ ዲብ ሐርስ እብ ዓመት ሕፍዘት ማይ ትርበት ወዕጨይ ህዬ እብ ፍንቲት ተጃርብ እንደ ከስበያ፣ እት ድዋርን ተእሲር እግል ሊደያ ቃድራት ክምሰል ሀለያ ሐበረያ። ፈርዕ ውዛረት ዐመል ወመንገፎ እጅትማዕየት አቅሊም ግብለት በሐር ቀያሕ ዲብ ለትፈናተ አድዋር ለአቅሊም እግል ለሀለው 600 ደረሳይ ሰዳየት አላት ምህሮ ወዳ። እታ ፈርዕ መስኡል ውሕደት መንገፎ እጅትማዕየት አሰይድ ተስፋማርያም በርሄ እግል ኤሪና እተ ለሀበየ ሐብሬ፣ ለሀደፍ መሻረከት መዋጥኒን ዲብ ዐገሎ ተዕሊም እግል ትትናየት ክምሰልቱ እንደ ሐበራ፣ ዲብ በክት ተዕሊም ወመትነፈዖት ዶር ዐቢ ክምሰልቡ ሸርሐ። ለአላት ምህሮ ሰነት እብ ግዲዳ ለሸቀ ዲብ ገብእ ደረሰ ሕስሮም ዲብ ተዕሊም እግል ሊደው ወመትጃግረት እግል ልግብኦ ክምሰል ሰዴመ ሐበረ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ኢራን ባጥር ለዐላ በራምጃት ነወዊ እበ ከስስ ምስል ስስ ድወል ድቁባት ዲብ መዲነት ቪየና ኦስትርያ ብጉስ ለዐላ ህድግ ፍገሪት ለቡ ዶል ገብእ ሌጣ ክምሰል ትሻርክ ረኢስ ኢራን እብራሂም ረኢሲ ዲብ ዮም 18 ኦጎስት አትአመረ። አሜሪካ ለቀድየት ሐል እግል ትርከብ እህምየት ሐቆባ ዲብ ኢራን ቅርርቱ ለህሌት መንዕ እግል ትርፋዕ ምስዳር እግል ትንሳእ አትላካ። አሜሪካ ዲብ ሰነት 2015 ለትፈረመት እትፋቅየት እግል ተአቅብል እታ ሰብ ምግብ ድወል ልትላከያ ምንመ ሀለያ፣ ኢራን ላኪን ለህድግ እት ፍገሪት ለአተጀሀ እግል ልግባእ ወመንዕ እግል ልትረፋዕ ሽሩጥ ቅድምት ህሌት። አሜሪካ ዲብ ሰነት 2018 ምና እትፋቅየት እንደ ፈግረት ዲብ ኢራን ሐዲስ መንዕ ሐቆ ለቀረረት፣ ኢራን ቅያስ ዲብ መዓል ነወዊ ለልውዕል ፕላቲንዩም ለልትበህል መዋድ እብ ሐድ 60 ምእታይት ክምሰል ወሰከቱ ልትአመር። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። እት ግልዕ ሙዴርየት ጋላ ነፍሒ እብ 5 ሚልዮን ናቅፋ ለትሸቃ ከዛን ዮም ደሐረ። ጌምያይ ርኢስ አሰይድ የማነ እግል ኤረትርዪን ስካን ጀርመን ሰሚናር ወደ። እት አቅሊም ቅብለት በሐር ቀያሕ ትገብእ ለዐለት ሳምን ሸባብ ተመት። ኢራን ህድግ ፍገሪት እታ ለቡ ህድግ ነወዊ ሌጣ ክምሰል ትሻርክ ተአሽር። እት ሩስያ ቅያስ ሐማይም ገሽለት ኮሮና ትትወቀል ክም ህሌት ተአመረ። ቻይና እትፋቅየት አምን አሜሪካ፣ ብሪጣንያ ወአውስትራልያ ትትቃወም። ሓይሳም መተቅብለትና አክባር እብ ዓመት እትላ አትማም ህሌና፣ ከምስላ ታርፍ ለሀለ በርናምጃትና ነሐቅቅ።